ཡ་ཀ་ས་སན་ཀ་ན་ག་ཚང་མ་ལ་ཇུ་ལེ་ཞུ་ཅེས་དང་དག་སའི་ཁ་ཐོག་ཨ་ཇུ་ལེ་ཞིག་གི་དྲི་བ་ཁག་ཅན་ཅིག་པོ་ར་ས་ཏེ་རག་ཀ་བོ་ན་ཤའི་རིགས་ཚང་མ་ཉེས་པ་ཆེན་མོ་ཡིན་མཁན་ལ་ང་དང་ཚང་མས་གསུང་ང་ནོག་པ། ཡིན་ན་ཡང་བར་ག་ཚོགས་ཤ་ཟེར་རིན་ཅིག་ནང་ཚོགས་ཀྱི་ནང་ཤ་བཀོལ་འདུག་པ། ད་དེ་བོ་ཀ་བོ་ཞིག་ནོག་མོལ་ཏེ་རག་ལ་ལེ། སྤྱིར་བཏང་ནས་བརྗོད་ན་ཤའི་རིགས་པོ་ཚང་མ་ག་ཟུག་སེམས་ཅན་སྲོག་ནང་འབྲེལ་ཤུགས་ཆེན་མོ་ཡོད་མཁན་པའི་བྱས་ཏེ་ང་དང་ཉེས་པ་ཤུགས་ཆེན་མོ་ཕོག་ནོག་ཟེར་ཏེ་གསུངས་ནོག་ཧ་ལ། དེ་གསུངས་པ་སང་ནི་སྐྱོབ་པ་རིན་པོ་ཆེ་དགོངས་གཅིག་གི་ནང་ང་ཤ་འདི་དངོས་སུ་སེམས་ཅན་གྱི་སྲོག་ལ་གནོད་ཅིང་རོ་ལ་སྲེག་པའི་གྲུམ་བཅད་དེ་ཉེས་པ་སྤངས་སོ་ཟེར་ཏེ་གསུངས་སོ། ད་དོན་དག་པོ་ཤ་ཟ་མཁན་ཅིག་ཡིན་ན་དེ་བས་བྱས་ཏེ་སེམས་ཅན་ཅིག་སྲོག་བཅད་བཅུག་ཅེས་སི་ཕི་ཡ་ཤུགས་རྐྱེན་སླེབས་པ་ནོག་དེ་ཡིན་མཁན་པའི་བྱས་ཏེ་སེམས་ཅན་ནི་སྲོག་ག་དངོས་སུ་གནོད་ད་ནོག་མ་ཚད་པའི་ཤ་ཟ་མཁན་ནི་ཁོ་རང་ཡིན་ན་ཡང་ཤའི་བྲོ་བ་ཤའི་བཅུད་ཤའི་ཁ་ནས་ང་དང་ཆགས་པ་ཤུགས་ཆེན་མོ་འཕེལ་མཁན་པའི་བྱས་ཏེ་ད་ཤ་བོ་ཆེ་དེ་ནི་ཉེས་པ་ཆེན་མོ་ཡིན་ཟེར་ཏེ་གསུངས་ནོག་ཧ་ལ་ལེ། ད་མ་ཚད་པའི་ང་དང་སྐྱོབ་པ་རིན་པོ་ཆེ་དེ་ཟུག་གང་གསུངས་ཏེ་ཡོད་ནོག་ཀ་བོ་ཁྱེད་དང་ཚོགས་འཁོར་ལ་ཡང་ཤ་ཆང་ལ་སོགས་པ་བཀོལ་བར་མི་བྱ་སྟེ། གསུངས་པ་བདེན་པས་བརྗོད་ན་ཤ་སྤྱི་ཡོངས་ནས་ཉེས་པ་ཆེན་མོ་ཡིན་པ་མ་ཚད་པའི་ང་དང་དག་ས་ཡི་ཤའི་རིགས་ཚོགས་སི་རིགས་ཀུན་ཅི་ལོ་ཆང་གི་རིགས་ཀུན་ཚང་མ་ཚོགས་སི་གནས་སྐབས་ལ་ཡང་བཀོལ་ཆོག་ག་མེད་ཟེར་ཏེ་གསུངས་ཏེ་ཡོད་ནོག་ད་དེ་བོ་ག་ཟུག་ཞིག་གི་ཕི་ཡ་བཀོལ་ཏེ་འགག་ཞུ་ན་བདེན་པའི་ང་དང་གསང་སྔགས་སི་ཉམས་ལེན་ནི་ན་ཚ་མཐོན་པོ་ཡོད་མཁན་ནི་གསང་སྔགས་ཀྱི་ཆོ་ག་ནང་འབྲེལ་ཏེ་ཤའི་ནུས་པ་ཤའི་བྲོ་བ་ཆང་གི་ནུས་པ་ཆང་གི་བྲོ་བ་ཚང་མར་གྱུར་ཏེ་བདུད་རྩིའི་རང་བཞིན་ཅན་ལ་གྱུར་ཐུབ་སྟེ་དེ་བའི་ཁ་ནས་བྱིན་རླབས་རྒྱ་ལ་སྒྲུབ་ཐུབ་པ་ཡོད་ན་འོ་ད་དེ་བོ་ལ་ཏན་ཏན་ང་དང་སྣང་བ་ཡོད་དེ་འགག་ཧ་ལ་ལེ། ཅི་ཕི་ཡ་ཞུ་ན་ཤ་ཤ་ཁོ་རང་ངོ་མ་མེན་ཀྱག་ཆང་ཆང་ངོ་མ་བོ་མེན་ཀྱག་གསུངས་པ་སང་ག་ཟུག་གི་དེ་ཤ་བོ་ཟ་ན་ང་དང་ཆགས་པ་འཕེལ་ཅེས་ཅན་ནི་ཤ་བོ་མེན་མཁན་ཅིག་གྱུར་ཏེ་ཡོད་པ་དང་། དེ་ཆང་བོ་འཐུང་ན་ར་རོ་ཅེས་ཅན་ནི་ཆང་བོ་མེན་པ་བདུད་རྩིའི་རང་བཞིན་ཅན་ཅིག་འགྱུར་ཐུབ་སྟེ་ཡོད་མཁན་པའི་བྱས་ཏེ་དེ་ཙོགས་སེ་ང་དང་ཚོགས་ཤ་ནང་ཚོགས་ཆང་སུ་ཞིག་བཀོལ་ལད་ནང་དེ་བཀོལ་མཁན་ནང་མཉམ་པོ་རང་ངི་དེ་ནི་ང་དང་ལར་སྐྱེ་ཅེས་སི་རིམ་པ་ཡིན་འགྲོ། རྟོགས་པ་ཡོན་ཏན་ཚང་མ་གོང་འཕེལ་ལ་ཆ་ཅེས་སི་ཁ་ཕན་ཐོགས་སླེབས་ཐུབ་པ་སང་ན་འོ་ད་དེ་ཀུན་ལ་དེ་ནི་ང་དང་སྣང་བ་ཡོད་དེ་འགག་གཞན། ཚོགས་འཁོར་རི་གནས་སྐབས་ལ་ཡང་འོ་དེ་ཙོགས་སི་ཤ་ནང་ཆང་མ་བཀོལ་ཟེར་ཏེ་གསུངས་ཏེ་ཡོད་ནོག་ད་ང་དང་ངི་བོད་དང་ཧི་མ་ལ་ཡའི་རི་རྒྱུད་དེ་ནང་པ་མང་པོ་ཞིག་ག་ང་དང་མཐོ་ས་ནས་དགོས་ས་ཟེར་མཁན་མེད་ནས་དམའ་ས་ནས་ཉམས་ལེན་བྱོན་ཟེར་མཁན་གྲངས་མ་ནས་མེད་ནོག་དེ་རིང་གྲུབ་མཐའ་ཙོགས་ཤིག་ཡིན་ན་ལབ་པ་ནང་ང་ཅག་མཐོན་པོ་དགོས་ས། ཕྱག་རྒྱ་ཆེན་པོའི་སྐོར་ལ་དགོས་ས། དབུ་མ་ཆེན་པོའི་རྫོགས་པ་ཆེན་པོ། ནས་དེ་ཁ་ནས་ཡོང་ས་ང་དང་སེམས་ཙམ་པའི་སྐོར་ནང་དབུ་མ་པའི་སྐོར་མེད་ནས། ཐེག་པ་འོག་མའི་སྐོར་ལ་ང་ཅག་དེ་ཙམ་ཞིག་ལ་མོ་ཚོར་རག་ད་དེ་ང་ཅག་ཕྲ་ཞིང་ཕྲ་བ་རྒྱས་ཤིང་རྒྱས་པ་ཧ་གོ་རག་ཟེར་མཁན་ནི་འཕྲོད་པ་ཡིན་ནོག་པ་ལེ། གསུངས་པ་འོ་དེ་ཟུག་ཞིག་བྱས་ཏེ་ང་དང་ནམ་མི་ནང་རང་མི་ཉོབ་ས་ལག་པ་རིང་མོ་བརྐྱངས་ཏེ་ལེན་མཁན་ཅིག་ཁོ་རང་ང་དང་ལ་དྭགས་སོགས་སི་སྤྱི་ཚོགས་ཆུང་གཅིག་པོ་མེན་ནོག་བོད་དང་ཧི་མ་ལ་ཡའི་རི་རྒྱུད་དེ་ནང་པ་མང་པོ་ཞིག་གི་སེམས་སི་ནང་ཁོ་ལྟ་བ་ཤུགས་ཆེན་མོ་ཡོད་པ་སང་མཐོ་ས་ནས་ང་དང་ལག་པ་བཏང་སྟེ་ནོག་འོ་དེ་ཡིན་མཁན་པའི་བྱས་ཏེ་ད་བདེན་པའི་ཆོས་ན་ན་ཚ་མཐོན་པོ་སླེབས་ཏེ་ཡོད་མཁན་ཀུན་ལ་མེད་ནས་ཨི་བོ་སྣང་བ་ཏན་ཏན་ལ་མེད་དེ་ནོག་ཡིན་ན་ང་དང་ན་ཚ་མཐོན་པོ་སླེབས་ཏེ་མེད་ན་ཡང་ང་དང་མཐོན་པོའི་ཁ་ལག་པ་བརྐྱང་ང་ནས་དྲང་སོང་པ་སང་ནས་འོ་ད་ཨི་བོ་ཕྱོགས་ཤིག་ནས་བདེན་པའི་ང་དང་རྒྱུས་མ་ཆ་བཀོལ་བཏང་མཁན་ནང་ཨིན་ཧྲི་ཅེས་ཟེར་ནོག་ ཡང་ཕྱོགས་ཤིག་ནས་ཚང་མ་ཡང་ག་ཟུག་དེ་ནང་ནས་ཙོགས་མིན་པ་ཁ་ཅིག་ཁ་ཅིག་ན་ཚ་མཐོན་པོ་སླེབས་ཏེ་ཡོད་དང་ཤེས་ཅེས་སོ་ནོག། སོང་པ་དོན་དག་པོ་མདོར་བསྡུས་ན་འོ་ད་སངས་རྒྱས་སི་བཀའ་ཡིན་འགྲོ་ཅི་ཞུ་མཁས་པའི་བསྟན་བཅོས་ཡིན་འགྲོ། དེ་བོའི་ནང་ང་ན་ཚ་མཐོན་པོ་སླེབས་མཁན་ཀུན་ལ་མ་ནི་དམིགས་བསལ་ལས་གནང་བ་མེད་དེ་ནོག་ཟེར་ཏེ་འོ་དེ་ཞུ་ཅེས་ཡིན་ཇུ་ལེ།